မင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရှင်နေဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်A little bit puns and bits
나가며내며린제끌리네진진멀라뒤쥐반진들이며래구라이뒤싹게래에이메가임예도쯤며래날로너래며뒤내샤이도고고지나타게진내마치우뒤은예란시메고에이메예ဒါပဲမျက်နှာလေးကဘာလို့ညိုးနေရလဲဒီလောက်လာနေတဲ့ဟာကြီးတို့မျိုးလေးနေစမ်းမှာဟဲ့ဩဘာတယောက်ကမတွေ့ပါဘူးခုနကမေကဩဘာတဲ့အထမ်းတော့သမီးနောက်ဆိုသမီးသူ့ကိုကိုကိုလို့ပြောမယ်ဟုတ်ကဲ့သူ့ရဲ့မိဘတွေကကိုယ့်ရဲ့အခြေဆုံးတငယ်ချင်းနေတယ်ဒီကလေးကအောင်ဆူရှာပါလေကွာသူ့ကိုမွေးမူပြီးရင်သူ့အမေကဆုံးသွားရှာလေအခုလည်းသူ့အဖေကဆုံးသွားပြီလေသူ့အဖေကတောင်းရင်စားလျှောက်ပြီးကိုယ်သေးသေးချာချာမှသွားခဲ့တယ်လေတောင်းလို့မောဩဘာတွေ့ကိုမှတောင်းမရှိသမီးဘယ်နဲ့စီးအောင်လေဘာဖြစ်ပြီဘာအော်ခုမှတူရညော့စီးစီးပါအော်အဲ့ဩဘာလာပေးထားလေနင့်တို့မိငါလည်းဖွဲရတဲ့စီးစီးပါလေနေတော့မတော်လို့လားဒီတော့တစ်ဖက်ဝယ်ပေးနေကိုကိုသုံးဖို့အတွက်ကောကြံ့နေလို့လားဟာဒါပန်းရောက်လို့ရတဲ့ငွေနဲ့ဝယ်တာပဲဘာမှမဖြစ်ပါဘူးကိုကိုဒီနေ့ကကိုကဆယ်တန်းနော်ဆက်ချက်ပြုလိုက်အချိန်ပေးဦးအောင်စင်းထွင်ကြည့်လိုက်ဒီရက်တန်းစီနေမှာကိုကဆောင်းကြီးသိဖြစ်ရှင်လားသိရမလားသိသိရဒီကစီးပါတဲ့ငွေချင်းဟိုမှာတို့သားစောင့်နေတယ်ကဲထပါတပီးလေးလှလိုက်တာတပီးလေးရရှင်ရုပ်ကလေးကြာနေတာကဲတမီးတပီးလေးသွားနေမှာနော်တပီးလိုက်ကြဟုတ်လားအဲ့တမီးနော်လိုက်ကြတော့တမီးကျွန်တော်တို့မိကျော်ရတာရပါတယ်။အဲ့ဒါလည်းဒါလိုက်ခဲ့နော်။သူရှေ့ကနေတောင်းနေမယ်။ဒီကကိုယ့်ကိုဖြည့်ပြန်ပြီးတော့လေကွာ။ဒီကကိုတကယ်ချစ်တာကဘုရားရှိခိုးဆောင်တာနှစ်လဲချိုးနေပါလေကွာ။ကိုယ့်ကိုဖြည့်ပြန်ပြီးတော့ဖိုင်ပြင်လာဒီတော့ခဲနေပါရီရှော့ပြောနေရဟုတ်ကျွန်တော်အခုကြီးမှာတကယ်ချစ်တာပါဗျာအခုမျိုးရင်းကျွန်တော်အဖေနဲ့မိခေါ်ပြီလာတော့ဒါမဲ့နေတာချစ်စမ်းမလို့မိမာရင်အများကြီးရဲ့ကြိုက်တယ်မိမာတို့ချစ်စွတ်ငါတကားပြောလက်မပါနဲ့ပါလို့ပါပြင်နေပါလို့မိတော့တေးရုံးမဲမိသိဒီပါခ
ขมญาเนี่ยนี่ดว่าบ่มาไม่รู้ซะจนตีเลยอ๋อขมญานี่ดว่าไอ้มุ้ยนี่น่ะกูขมญานี่ดว่าตึกช้อใส่ละไอ้กองมันนี่ขมญายูตาไอ้ล่ะเนี่ยขมญานี่ดว่าตรงนี้ดว่ากูเดียวแท้ปูนี่ ซัวบ่รู้ซัวมากูโกจีอ่ะญาติมาเลี้ยงช่องนี่ตะหลุเลยโหช่องมาอูกูก็กูโหMCติดนี่เนาะดิโหสาเรียย้ายแจ่นเนี่ยล่ะกูเสียเอาเพชรเชิญเนาะดิเลวมาอ่าเนี่ยอ่ามาเลี้ยงไม่ตุ่ยผิดอ่ะกูโกกูโหจ้องตัวออกมานะแค่นี้จะมาตุ่ยผิดนะ Tommy, Nitra
မမေဈေးသွားတော့မလို့တောင်းအောင်ပါခါရှောက်ပွားနာပဲသမီးရှင်းပေးလိုက်ဦးနော်ဟုတ်ကဲ့မမေကျင်းဆုံးအဖူးငုံတိတိလေးစဖြစ်တယ်အဲ့အဖူးလေးကတဖြည်းဖြည်းကြီးတထဲကြီးလာပြီးပွင့်အားလာတယ်အဖူးဘဝနေပန်းတဝင်အလားဆုံးပွင့်လာဘူးတော်တော်ကယူဆိုင်ဆောင်ရှုံရတယ်နေတော်ပြီးညှိုးမသွားအောင်အမြဲအရေးလိုကြည့်နေရတယ်အဲ့ပန်းလေးကိုဖန်ဆင်းရတဲ့ဥယျာဉ်မှုတရုတ်ရဲ့နှလုံးသားကိုမင်းတွေးကြည့်စမ်းဘယ်တော့ထူးဆန်းနေနေမလဲဆိုတာပြီးတော့အဲ့ပန်းလေးဟာသူ့ဘဝရဲ့အနာဂတ်မျိုးလေးချစ်ပဲမင်းဟာလေငါရင်ထဲကပန်းလေးတစ်ခုပါပဲငါဖန်ဆင်းခဲ့တဲ့ပန်းလေးကိုငါဆုံးရှုံးမခံနိုင်တော့အောင်မျက်နှူးရဲ့အဲ့ပန်းလေးတစ်ခွင့်ဟာမင်းမဲနီဒရာကိုကိုနီဒရာတိတ်ချစ်တာပေါ့ကိုကိုကနီရရဲ့သူငယ်ကောင်းမယ်ကလေးဘွားတွေဟာဖြစ်တည်ခဲ့တဲ့တန်ရောစင်တွေအထင်ကြီးမှုတွေအာကုမှုတွေဟာရုံထွက်မရအောင်ခိုင်မာတယ်နောင်ကျိုးတွေဖြစ်လာခဲ့ပြီလေနီရောဆိုတဲ့ပန်းကလေးကိုကိုရဲ့ဥယျာဉ်ထဲမှာအမည်ဖွင့်မှန်းနေမှာပါတွေ့ကြပြတ်သုံးနေအထီးပေါ့နေတော့ဒါလေးပြုံးပြောနေတာကိုတွေ့ကြတယ်။ဒါကဘယ်ချစ်ပြော။ကောကံနေရရှိတော့။ကိုရှိနေ။ညည့်ရင်ကိုမမြင်ချင်း။ကျန်ဆိုင်ပြီးမျက်မျက်နှာလှဆုပ်ပြုံးထားလိုက်စမ
ာဦးလေးရဲ့အိမ်မှာမဟုတ်ဘူး။ဒါတော့ဦးလေးရဲ့သမီးနေထွက်လာလေ။ဦးစိုး။အိမ်မှာတက်ပါအောင်လား။ဒီအိမ်ဦးပြည်သူ company မှာ share အများဆုံးနဲ့ဝင်လာတဲ့တတိလေးဆိုတာမောင်အုပ်စုပဲပေါ့တမီးမောင်အုပ်စုကလူငယ်ပေမဲ့စီးပွားရေးလုပ်ငန်းတွေကအောင်မြင်နေတော့သူ share တဲ့ငွေတွေကိုအုပ်သိမ်းပေးဖို့အင်ရှင်မတယောက်လိုတယ်မောင်အုပ်စုကသူနဲ့လက်ထပ်မဲ့မိန်းကလေးဟာတဲ့ချမ်းသာဖို့မလိုဘူးတဲ့ရိုးသားရမယ်သူသဘောကျလာအောင်ချစ်စရာကောင်းရမယ်တဲ့တမီးကဖဖေးအထက်အရာရှိရဖေဖေးရှိမှသမီးတပ်ပုံကိုတောင်းတယ်။မောင်အုပ်စုအတွက်ရည်ရွယ်တယ်ဆိုတော့ဖေဖေးရိပ်မိလိုက်တာပေါ့။မောင်အုပ်စုကသမီးတပ်ပုံနဲ့သဘောကျတယ်။အဲ့ဒါနဲ့ဖေဖေးရဲ့သဘောထားကိုမေးတယ်။ဖေဖေးကောင်းနေလိုက်ပြီလား။သမီးရဲ့ကိုသမီးကောင်းစားဖို့ချမ်းသာဖို့အခွင့်အရေးကြီးတယောက်ကိုဘယ်အဖေမျိုးကအမိတ်ကမြင်းပြရမှာလဲ။ဖေဖေးသဘောတူတယ်လား။ဖေရတဲ့တမီးကိုဘာမှကြုံမပြောတမီးတဘောမတူနိုင်ဘာဖြစ်လဲတမီးရဲ့ဒါအခွင့်အရေးတစ်ခုပဲမဟုတ်ပါဘူးဒါအခွင့်အရေးမှမဟုတ်တာအဝယ်ခံလိုက်ရအတင်းစည်းခံလိုက်ရတာလေဖေဖေရဲ့ဒီနေ့လာကြည့်သွားတဲ့ပုံစံကိုကြည့်ပါအောင်ဈေးသေးသေးကပစ္စည်းတစ်ခုစိတ်ကြိုက်ရှိမရှိဆိုလာကြည့်ရပုံစံမျိုးနဲ့မဟုတ်ပါဘူးတမီးရဲ့သမီးကိုမြင်မှုရင်လို့လာကြည့်တာပါသမီးအပြစ်တင်ရင်လည်းတင်တော့သမီးကိုဒီဆင်းရဲတဲ့ဘဝတွေကလွတ်မြောက်စေခြင်းပြီသမီးဘဝကောင်းစားဖို့ရဲ့ဩဘာဆေးချောင်းကိုမပူမပင်တက်ရဖို့ရဲ့ဖဖေးစိတ်ထဲမှာရှိတယ်သမီးသာအထက်တန်းလောထဲမှာဝင်ဆံ့သွားပြီဆိုရင်ဖဖေးကျေနပ်တယ်သမီးဖဖေးကျေနပ်တယ်သမီးမချားများစေနဲ့တော့ဖဖေးချစ်ချင်းမြတ်တာမပါပဲအဖေးယူဆန်းဆန်းလက်ထက်တာမျိုးသမီးလုံးဝစိတ်မကူဘူးသူစင်းရဲ့ပြင်မဲ့စိတ်ချမ်းသာတာပဲလိုချင်တယ်ဖေဖေသမီးနေတော့မင်းတို့လည်းအသက်ကြီးပါပြီကွယ်စိတ်မစင်းပြရစီသမီးလေးကောင်းသားဖို့အတွက်မင်းတို့စီစဉ်တာပါသားနဲ့သမီးပြန်မဆင်းရမှာမင်းတို့မကြည့်ရတော့ဘူးဒီတော့ဘယ်တော့မှမသိခဲ့တဲ့ယောက်ျားတစ်ယောက်ကိုလက်ထပ်ရမယ်တဲ့မဖြစ်နိုင်တာကိုကိုဘာတွေတွင်းနေရလဲကိုကိုနဲ့နေတာနဲ့ချင်းနေတဲ့ကြောင့်တကယ်ကိုဖွင့်ပြောလိုက်မယ်လေဖြစ်သေးဘူးလေတို့အဲ့လိုဖွင့်ပြောလိုက်လေလေးကသဘောပေါက်မှာမဟုတ်ဘူးအရင်ကစိတ်ဆူသွားမှာကိုလည်းကျေကျေကန်းနဲ့ကောင်ဆိုလင်းညုံငောင်းကောင်ထုတ်မှတေးကြတယ်ကိုဖီတော့ချစ်တာအဲ့လိုပူလောင်တဲ့အချင်းမျိုးနဲ့မဟုတ်ဘူးအေးမြတန်းစင်တဲ့မေတ္တာမျိုးနဲ့ကိုချစ်ချင်တယ်အဲ့လိုဆိုနေရွာဘာလို့ရောက်မှလဲကိုကိုနေရွာလေကိုကိုကိုချစ်တယ်ကိုကိုကလည်းဒီဒီရောက်ကြောင်းဝမ်းချစ်နိုင်လှမ်းလည်းမထနိုင်ဘူးဒါကိုပြောတော့ခဏလာထားပါဟုတ်က
ลีลีเนี่ยตัวเราก็จะจีซูชินเลยตัวเราเสียไม่เสียใจเลยกว่าที่เบียดหน้าพี่เสียเงินนะกูเสียไม่ทันคู่กับชีนี่ตัวตู้เป็นนี่เนี่ยมาเล่นไม่ทันไหนมูสุดแล้วตู้ตีบินเขาสุดตอนนี้ได้รู้ว่ามาตู้นี่ตัวเสียเหมือนกันเราอุ้งสูงลีลีก็เลยเต้นเต้นซีเซ็มมาพูดตัวแล้วก็จะมาโกนเนี่ยเอาชีนี่พุ่งเปรี้ยวจ้ะกองละน้าเลยก็ ฉันมีที่บอกตอนไรจ้าฉันต้องทำอะไรไม่ติดหรอกวะคุณรู้จริงจริงอะเราจะรู้เยอะจ้ะคุณจะรู้จริงจ้ะกูว่าเรื่องเรื่องนี้เนี่ยช้าละสิเลยเราจีเดียร์ได้ก่อนมั้งคุณรู้ซาเลยอะแค่ลีซามั้งนั่นเองเราเสียงซาละ เฮ้ยเพื่อนเจ้าละกูเอ็งยี่ตัวเปลี่ยนเลยเลยกูเว้ยเปลี่ยนละเก็บเจ้าเปลี่ยนมันลายโป้ดองกองดิเสียช้าเปลี่ยนเวลามากูเอ็งลูกสิงคอเรลูกชิมาปูเจ็กฮึกูมันดูแล้วสุดละนี่แม่หนาวจี้อยู่ตีเฮ้ยกูว่าเล่นเรื่อยๆเนี่ยพากูมันมันรู้จริง ไม่ใช่ไหนน้องว่าปูรู้จริงเลยเว้ยว่ะที่ก้าวมุ่งจี้อะที่ที่เนี่ยอยู่ได้ไม่บุ๋ม ตัวอะไรนี่ตัวจีนนั่นตัวมีปลาไหลจอดตีเหยียดได้ไหมอีนี่เลยวะมันเข้าทะเลได้ยาเส้นเราเชื่อเพียงเอาลุ่ยแต่มันจะตัดบ่คือเป็นนักสภาพไทยเดียวนะจ้าอีเว่ยบ้าพี่วะไอ้กองเอ็มลาจีเอาเราเลเซอร์เราแทบไม่เปียกมาลิลี่ดูเส้นมันยืดสิจิมาวูที่กองนั่งสู้ตัวจีนนะที่กองนี่ดูเส้นมันยืดเราหูสวยเลยแทบไม่เกี่ยวลิลี่ดูอะไรที่เล่นสิจิมาวูก็ ฮีโร่อะไรนี่กูกูน่าชื่นในวิสุทธิ์เลยจังเป็นรูปจบจ่าจังสักกูย้านี่ละเว้ยกูกลัวตาทารุบบ่น้ำมูกจบเปียจ้าละ
ชามนี่วาแน่เราไม่มีเอ๊ะพนักกูคุยจิตตัวไอ้นี่มาป้อพนักเปล่าเราโกรธแต่พามาเยี่ยมจิ๋วนี่จ้ะเนี่ยเล็กเชสเราคุ้มชีวิตมา ยูบัวน้าเราลุกจะไล่ตาบ่ตู้เรียกชูปนัดจ้ะเลต้าชูปนัดจ้ะอ่ะเสะอ่างซ้ายกูกูเนี่ยดูอะไรลุกตาลุลิลิลุไม่ตีกูนะนี่ดูสู้มาบ่เฮ้ยเขาพยายามมาตัวกูอุ้งซูยาเราเชื่อมีแม่บ่ไหมนี่มาเรียกเขาแน่ดีเปล่าตาเย่นี่ก็เอาเวรมาแข่งเอาสัตว์จิ้งจุ้งซาตัวฮะเด็กตัวอะไรจ้ะอ่ะเจ้าเราดีมุ้ยเนี่ยเปล่าตาเปล่าพนันเนี่ยมาป่าเว้ยเนี่ยเตียงเขาหลากกูกูยี่สิ ไปบ้านลุงเนี่ยเองเองเช่นมาเมาซุยเอาตายกันไงนี่เราไปเช่นเนี่ยไปลุงเฮ้ยอาลุงเนี่ยยกตัวปุ๋ยละยกก้าวมาตัวปุ๋ยเนาะ ฉันเอาจำมาอาจารย์จะคุยไปเลยใช่ไหมคุณเชียงฉันเอาสูบผัวกางซ่งเชียงดีเทสชีสต์ดูยังฉันปูไปนอนหน้ายาใหญ่ด้วยเลยกูสิมานอนด้าซะไปตรงกามาไม่ใช่แค่ไปตรงมาเลยสิลาไม่ยังพบกูรู้สิตรงนี้นอนด้ายาวกางกางนี่จะไปได้ ไอ้หรอมาจะมีนางได้ยาวเราไม่สิ干嘛在？干嘛？
ถ้านีตรานี่ยแล้วถ้าไปไหมกูอุ้งซูสุราลีกูสูถ้าอุ้งเลี้ยบมาอ้อว่าเลยเนาะเสียงเต้นเนี่ยสุขมีอะไรเอาเด้อไอ้เบี้ยเสียงที่ยาวพี่ผู้พิสัยได้ยินนี่อ่ะมันเลยว่าลาเบี้ยเนาะอุ้งเลี้ยบเบี้ยลูกขมีอะไรยงกันนี่อะไรสักชิ้นเอาตีว่าเลยผมไอ้ตรงหัวใจกูยืนเบี้ยเนาะรู้แต่เราเบี้ยใจเด็ดเชิงเบี้ยชิ้นเอากูยืนไหนวะมันรู้ว่าอู้เจ้าก็กูอากูกูราไปใจจ้ะสิก้าวมีน่ะจั๊วเสสันเนี่ยลูมะไม่ตู้ตูนตันตูเสสันน่ะสกาเปียงแลอปอซี้เลยเนี่ยเปล่าห่าวแต่กูกูตู้นี่ราหนีမျိုးสုံเนี่ยทุกข์ไปอ่ะตัวก็ยังไม่ใส่พุงตู่จีอ่ะแหละอ่ช่อไปแม่ปู่ไม่ป่อที่แท้ชื่อเสร็จไปปูซูลายเนาะนี่รอเพ่เพ่พ่นเปียวมิได้มั้ยพ่นเปียวหน่อยกูกูนี่รอแน่กูกูเนี่ยฉิดตื่นขึ้นไปสุดแล้วจ้าพ่นเปียวเลยอ่ะเนาะกูไอ้พ่นเปียวมากี่ซอเราซุ่มเล่นขึ้นไปกองเลยฉันนี่ละซึ้งแล้วว่ะที่ตะคะตู่ไอ้ลายเองนี่รอมาฉิดตื่นขึ้นไปสุดแล้วจ้าตู่เล่นไม่ทันไหนสุดแล้วจังพ่นเปียวไล่ดอมมากว่าฉันตื่นชีอ่ะจังมะมาเลยกูป่ะเลยป่ะเลยเราไม่ผิดหรอกมาผิดหรอกไม่เจ็บตัวหนูนี่เว้ยนี่ดูถ้าว่าอ่ะแต่กิซัมชีว่าจีซ่าชีรอบาผิดเลยฉิดใต้แล้วมะญาสุดแล้วสกาชีนี่ติช่วยก็เลยชี้ซาชื่อแม่มาเตียกูละทับผู้วอมเลวอ่ะเนี่ยกูไอ้หลอมาหลูล้าได้ปုံปะเลยกูเลยไม่รู้ปูหลูจริงดิเป้กูรู้สึกสะซานน่ะกว่าถ้ามาจริงตะคู่ชื่อหลูเตียกูอเมนกัดปี่สวยงาปูปี่อยั่วไต่ปะเมียไอ้หลูงาอยู่โซสะขานาปะเลยนาละปูบิจู้ซามิชื่อจะมาละไม่ทันไหนฮัลโหลอ่ะก้าวมาเลยบ่ผิดเลยฮัลโหลคักแค่เล็กสิรอปูบิใส่ဝင်ซาบ่ก้าวล่ะบ่อ่ะตะคู่รอเมจินดิอูไอ้กูหันซองพี่รอยินนี่ล่ะเนาะบ่เนาะมาไหนเปล่าเองเมเนี่ยละทับผู้กิส่าโอ้ทีนี้มาปูพี่สิ่งซะมาเลยทีนี้โหลูจีเจสกานี่ตลอดล้นกုံมีตะเรจุ่ยเปซ้าผู้เปเป้ก๋องใหญ่บิบินี่ตราเปเป้อ่ะบ่เพลโลตบอดูไล่ย่าล่ะเด้เปเป้สนาตะคู่เด้อเว้ยจิบิตะมีต้านี่แหละจ้าเดี๋ยวมาเปเป้เลุชะหนาวลุบิดะตะมีเปียวบิบิเว้ยตะมีตู่ลงว่าไม่อยู่นะลงว่าไม่อยู่นะอูลูไม่หนีมาอ๋อเจ้าซ้ํามาอ๋อกว่าอะกูเฉยติก้าวมาနေตรงมั้ยหนีมาเป็นสันน่ะมาป่ะเว้ยโหตื่นจ๊ะไม่ซีเซนจริงมูลิลิดีตั๋วเลยสิชั้นซาซิจินเลยงาก็อภิบากว่าตูตะแต่ลงชั้นซาบ่ด้วยอะกูโหลซีเซนย่าล่ะป่ะตะมี้อยู่ชั้นตาซิจินเนี่ยแท้มามินซี้จ้องกูไม่ปูไม่เปลี่ยนเนี่ยตะหยะบ่เลยป่ะเด้มินอกูโหลปิ๋มๆปั้มๆเนี่ยจ้องตက်นี่ย่าดาวเลยงาไม่จี้เยปูดาริกูตุ้ยพี่งาซีเซนย่าดาวบ่กว่าต
चुनाव तो ने निर्दोष दुनिया ले रहे भी हम जो चुनाव तो बहुत लोग नहीं लोगे ओबा ठीक ही सारे लोगों ना सोलो में यारों लेले ना सोलो में यानी चुनाव तू हो जाऊं सो कहने हेलो क्या बियानो ना वो डीए दो वाला जामलो बियानो आलू में ना माने पास डीए ओ तो कैसा ढूंढने लाने आने से मिलने ती था ला जामलो ऐ कैसा जागू में लागा है ना मैंने निडोंग आलू वालों बामलो में बियानो होगा तो नहीं बामलो जामे जोने रो माउसो उल्लू डांग मामा ले को अबे तमीना कुगो चतु ตัวกูตะเกียจฉิดเด้ဆိုရင်တော့နောက်ဆုတ်လိုက်ပါဦးပါမင်းတို့လူငယ်ချင်းအနေနီးစလို့ချစ်မိတာတော့ငါအပြစ်မပြောလို့ပါဘူးဒါပေမဲ့ငါအဖြစ်ချင်းဆုံးဆန္ဒကနေတာကိုအထက်တန်းကအတိုင်းဝဲမှာဝင်စားစေချင်တယ်လေးရချမ်းသာကြနေတာဟုတ်တယ်သမီးကိုအမြင့်မားဆုံးကြောင်းလဲသွားတာငါမြင့်နေတယ်ကျွန်တော်ချမ်းသာအောင်ကြိုးစားမယ်ဆိုရင်တော့မင်းက ไอ้เนี่ยมันไม่ฉินแล้วมันเนี่ยโอ้บายเสียหวนพี่เอาไม่ยินดุซ้ํามาเนี่ยมันช้ําน่ะเนี่ยคือน่ะไม่ได้อ่ะแล้วจรเอาอถิ่นเตยล่ะเนี่ยจรโลว่าอถิ่นเตยล่ะนี่หมูลีๆอถิ่นไม่เตยหรอกถิ่นจี้ไปถ้าใบแม้ตะเม็ดเตี่ยวเนี่ยเนี่ยอถิ่นไม่จี้ไหนนี่ตาละติดสุยเมียติดเป เนี่ยติดไม่เอาเองติดไปยามบ้ามาดูแต่จองเล่นน่ะไหนมาแล้วบ่ฮู้บ่อู้ซูเนี่ยสุยบ่อู้ซูตําบ่มิ่นเย็นมิ่นตะหลอกนี่ตราเนี่ยบัวก็เลยมิ่นมาล่ะไม่เตยจักกูก็มีอะไรคุยได้ดอกเลย แต่ถ้ากูอยากจะเลิกเพลียๆนี่ล่ะนี่ก็ตัวไม่อยู่อย่างนี้กูก็ไม่ฉิดกูก็ไม่ค่อยอยากเลยนะกูก็นี่เหรอกูก็เฮงๆเล็กๆที่ซื้อซ่อมๆแค่จี้ซื้อนี่กูตุ๊ตมี้กูโคบิ่ได้นี่เนี่ยกูเปลี่ยนมาสัจฉิงกูกว่าพี่แล้วกูก็เจซุกันน่ะตัวสุดแต่ตะลุ่นเนื้อทูมากูก็ไม่คันไหนกูกว่า ถ้าสู้กูก็บาลงมาเลยกูช้ําน่ะดิกูตะเทพี่เนี่ยกูงวยดิไม่ให้ไปเส้นเนี่ยกูตะเทพี่กูช้ําน่ะดีกิษัตริย์บ่มาผิดมาหมดกูโน่ผีชินได้มาอะเดิมแม้ไม่ใช่หรอกกูก็ซีบ่ช่านี่ก็ตู้หญิงเหมือนแล้วอยู่ช่องนี่ก็มาล่ะพี่รู้บลาดิใส่เสียมาซุกูก็ซึ้งใจจังมาอ๋อกูน้าเลยมาได้แม้ กูก็มาทั่วไปไม่ใช่หรอกกูก็เฉยๆกูก็กูน่ะบ้ามาซ้อมแจ่ไปวินไม่ใช่แต่กองลงผิดนี่นี่รู้กูก็เล่นๆอ้าวๆขันไล่ทําไปบ่เอาล่ะกูก็เชสตัวมั้ย เลลุซ้อมซ้อมอะไรก็ไม่ใช่หรอกนี่จ้ะ
ลีลีเลยอภิเษกเตจิตะตะลงชุเตเกเรลีลีด้วยช้ําหมดตู้เยถั่วปอกเลยตู้เยถั่วปอกนี่จ้ะ你说，为什么？你能闯进来？你说，哥哥，我真的能闯进来？你到底是谁？哥哥。Oh my. 你昨晚不得病，没那个水暖气。那你昨晚来他找我了吧？他气死了，让我哭起来，哪有来？ 你知道我没不话的，我摔头多了，对，没你那么不露看啥么嘞，对。讲话的没有血气的样。他们你知道，你嘛没单单摔皮你了，有一个，我勒没看到你过。没嘛第二个，勒他找么要家的要你呢，哎你没嘛耶。 闹僵先没先说了哦，都知道好事嘛，送咱进来了，听哪位？没办法的，没办法的，那个，没俺你这块没说个来，没有他妈就该没，你这点没没有来搞你呗？有嘛？没俺你这块没压压我有嘛？行嘛，我把这个故事好吧，我留第二个莫没说的。 哎，你再找个没教养、教带的，真是没哪来了。可怜你这说的没嘛掉，我这天嘛忙得喽喽稀啦啦呢，我们养养就别了。但没这样做不了啥了。我讲没你这，我再当有木吃龙了了，天天嘛收。没吃多，我下手个了慢。但是没那个，便宜没吃开了。 没用啊，表妹。没啊，别找嘛，我也真不知道在讲什么。你这都，俺们如今的等你讲，没用啊，别送啊，没。啊？哎，你看讲了，你讲来看我们没呢？ 明年的天，你就弄出来一个，爱的明年不还的，你们就完了。爱的明年，爱的明年，你们啊，明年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 
ลั่นลั่นส่งชมไล่ยาบิมัจฉะมนิตตะนาจีมงดีเสียกาวเนาะโถลูอีจินกวนโตสิ้นตะยาโตมาวาล่ะ
ကျွန်တော်ဒီအဟံထွက်တော့ပဲပြောလေးလေးတို့တော်တော်ရဲ့ကျေးဇူးတွေကျွန်တော်ဘယ်တော့မှမမေ့ပါဘူးမင်းတည်းဆောင်လို့ရတယ်ဓာတ်ပုံတွေအပြိုင်ဆိုင်တင်ကြမယ်ဆယ်လီဖြစ်ချင်နေကြရယ်ဆယ်လီဗိုင်းရပ်စ်တွေလေမင်းနဲ့ကလူချင်းတွေ့ခွင့်မရတယ်အရင်ကတော့အချင်းချင်းဖုန်းပြောခွင့်မရဘူးဒီကိုကြောင်းထားပြီးနေဆိုအခုလိုမျိုးဆောင်ဝဲတဘုံကြနေမှာမဟုတ်ဘူးတခါရယ်ဒီစစ်တန်းဆောင်ဝဲမပြီးမချင်းဒီဖုန်းမတော့ပါဘူးဖုန်းလည်းရပုံညာရမ်းလာဟဲ့ဒီအထင်ထောက်တန်းခလတန်းဆိုအပြူဖြစ်နေပြီအော်ပါလေးလေးတို့ကမိသားစုလေးတစ်ခုပါကွာဘယ်လိုအကြောင်းမျိုးနဲ့မှမပြုတ်ကွဲတဲ့လေးလေးကိုခွင့်လွှတ်ပါတာကျွန်တော်ရည်ရွယ်ချက်တွေပြောမယ်ကျွန်တော်ဆရာဝန်ဖြစ်ချင်တော့ကျွန်တော်စီးပွားရေးသမားပဲဖြစ်ချင်တယ်လေးလေးဟမ်ဟင်းလေးလေးကိုရွေးတိုက်တာလားဟုတ်ပါကျွန်တော်ချမ်းသာတယ်မင်းဆေးကြောင်တဝက်တည်းကြီးနဲ့ထွက်လိုက်မယ်ဆိုတော့စိတ်မိတ်မဲလုံးကကြားမနေဘူးလားကွာကျွန်တော်ဘဝလုံးဝပြောင်းမလိုက်တော့မလေးလေးဘာမှမရှိတဲ့လူတုံ့ညတယောက်ဟာတနေ့နေ့တစ်ချိန်ချိန်မှာကိန်းရင်းနိုင်တဲ့အများကြီးပိုင်ဆိုင်တဲ့တတိတယောက်ပြောင်းကျွန်တော်ကြိုးစားမှလေးလေးကြိုးစားမှမင်းဘယ်တော့စိတ်နာနေလဲဆိုတာငါသိတယ်ဩပါဟင်ငါဟာမင်းပေါ်မှာမတရားဘူးလို့မင်းကောင်းတဲ့မှာတစ်သက်လုံးဆွဲနေလေဒီမဲ့ဩပါဖခင်တယောက်ရဲ့အတ္တကြီးမှုကိုယ်သားသမီးကိုအမြင့်မားဆုံးမြှော့လင့်မှုကိုမင်းဖခင်တယောက်ဖြစ်လာတဲ့တနေ့ကျရင်မင်းကိုယ်တိုင်နားလဲသဘောပေါက်လာလိမ့်မယ်ကျွန်တော်လေးလေးကိုနားလဲပါတယ်ကျွန်တော်ရဲ့စိတ်ချမ်းသာမှုတွေလေးလေးရဲ့စိတ်ဆင်းရဲမှုကျွန်တော်လေဗီတီမဆောက်ချင်ပါဘူးကျွန်တော်နောက်ဆုတ်ပေးလိုက်တာအဲ့ဒါရှုံးတာကျွန်တော်ရှုံးသွားတာကျွန်တော်နိုင်ရင်လေလောကမှာနိုင်ဖို့တွေငွေရှိမှဖြစ်မယ်အဲ့ဒါကျွန်တော်စူးစမ်းမယ်လေးလေးယောက်ျားတိုင်းမှာအရှုံးမခံခြင်းနဲ့မာနတော့ရှိပါတယ်ဒါပေမဲ့ကျွန်တော်မှသာပူကြည့်တယ်ဒီတစ်ခါသမီးရှင်တယောက်အနေနဲ့မပြောတော့ပဲယောက်ျားချင်းပြောတဲ့စကားမျိုးနဲ့ပြောတော့မယ်မိမတယောက်အတွက်နဲ့များကွာကို့ဘဝတစ်ခုလုံးကိုကြောင်းမြလန့်ဖြစ်ဖို့လိုသလားသူ့အတွက်ကျွန်တော်ဘဝကြောင်းမြလန့်ဖြစ်ဖို့ကျွန်တော်ကိုယ်တိုင်လောက်ခဲ့တာမဟုတ်ဘူးလေလေသူ့လိုလိုဖြစ်လာခဲ့တာအဲ့ဒါဘာဖြစ်လို့လဲဆိုတော့နီဒရာကျွန်တော်ဘဝပဲကျမအိမ်မဆိုးကြီးတစ်ခုမြင်မဲ့ခဲ့ရတူလို့အရာရာကို၆ချာခါတည်နေမိပါတယ်။အုပ်စိုးရဲ့အထက်စီးနင်းဆန်လာတယ်။ပြုတ်မှုဆက်ဆံပုံတွေအောက်မှာကျမအတော်ခံရခက်ခဲပါတယ်။ဘဝတစ်ခုလုံးရှင်သိမ့်ပိုက်ခဲ့ပြီမတော့ရှင်စီဟာကျမလိုအပ်သမျှဟုတ်လဲပြန်ယူတင်တော့ဘောကျမဥပစာနဲ့သိမ့်ပိုက်ခဲ့တာလို့ကြောဆူတက်တက်ရှင်ရဲ့စကလုံးနဲ့အောင်မနာကျင်ကြည်ကွဲနေမဲ့အစရှင်အပေါ်လုံးပြန်တင်တော့ဘောရှင်စီအောင်ဝေးလိုချင်ပြီမဲ့
Shin Sagata. Chama Pien Tao Tine. ไปเจ็ดเท่าไหร่เช่นเดียวเราจะมาเอาเงินเนี่ยตีไปแค่ไหนสู้ก้าวหนีจ้าไม่เอ็งหาคู่ใดได้ปูไปไม่เอ็งหาเรื่องงาเสียมึงกูเลยไปเยอะแล้วใช่เลยไม่เอ็งไม่กูไม่มวยจีนเนี่ยตามมุกจัดกูเอาเลยไปไหนไปเอ้ยเวทท้าเลยยิ่งสุดห้องนอนชุดยิ่งขันได้ ที่นี่ยุ่งไปหนิพี่อาบอกจะรับจ้างไม่ทันเลยที่ดอกกิซ่าชิลกิซ่ากิซ่าไม่ใช่ ฮัลโหลกิซามชี้อ่ะมาเลยไม่ลาเลยกิซาเปล่าเลยดิมาเลยงาชี้ก็เปล่ามาเถอะดาส่วนเนี่ยเมียนกูจะงาเปล่าไปไหมงาเอาวะ ไอ้ไม่จ้างเนี่ยทัดเยอะไหมกว่าฮะไม่รู้ไม่รู้เราสองคนเนี่ยจ้ะฮะดีจ้ะเฮ้ยไปเยอะเลยฮะไม่ตัดดีดีไปเยอะกว่ามีเลยไม่เปล่าเราอาชีพมาตู้ไปเยอะเลยตู้ไปเลยตู้ไปเลยชอบชอบนี่แหละเนี่ยไม่ไปแล้วก็เลยชอบทอดปั้นจิ้มหรือชอบ ที่เป็นสันนี่มิ้งกูบิวตะเกียร์ลากันมิ้งเอาเทได้หลายแล้วกว่างั้นกูงั้นได้ค่ะพามาแต่มุมชิโร่ละมาบุกโกโก้โกโก้สอนงั้นกูลากันมาบุก จริงเลยอ่ะนี่รับว่าไปสลายอะไรแต่โมยแน่เจ๊มาพาแน่เจ๊เลยนี่รับว่าตัวงวยนั่นแต่โมพักแค่ร้านเลยนี่รับตัวเสียงงวยอยู่อยู่ว่ามันกูก็
นี่จ้าฮ่าบาสกาပြောอะไรกันเนี่ยฮะดีสกานี่จ้าบัวบลัดแตมุ้มเหม่บ่นี่จ้าบาปี้บ่มีเส้นนั้นนะไอ้น่ะดูบัวหน่วยเนี่ยแตมุ้มเนี่ยคันไล่ห่าล่ะนี่จ้าอนาคตกูโดนเหยียบพี่น่ะตะโจพี่น่ะเพชรพี่น่ะดีสกาเพชรพี่น่ะสกาไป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 
ဘာသုံးဆောင်လဲခင်ဗျာဘာရေးရလဲဟောဟိုချိပတ်ဘတ်စီနိုင်ဂျင်ဘင်းဘလီဘလီဝီစကီဘောင်းရပါတယ်ခရညာဟမ်ရပါတယ်တော့တစ်ခါတော့阿弟哦，没有，阿东嫂，没有。ကျွန်တော်အရင်မှာတာကျွန်တော်အဲ့တော့မပါဘူးအခုခင်ဗျာကျွန်တော်မတော့ဘူးခင်ဗျာကျွန်တော်ဟိုအရင်နဲ့ပြန်လဲပြီဟာဟိုတယောက်ကချခိုင်းတာဗျာဘယ်တယောက်လဲဟိုကောင်မလေးဒီပါဟုတ်ဟာဒီဘာလုပ်ရလဲဟာဒီဘယ်တော့ပြောင်းဘာလို့ဆီအောင်ကြောက်မကြောက်ဒီမှာကြောင်းနေပြန်ဖွင့်နေပြီနော်အနေမရောက်သလိုစိတ်ပူလက်ချားရအများကြီးကြုံတော့ငါစောက်တွေရှာပြီပြန်ကူးလိုက်ကျေးဇူးပဲတကယ်ချင်းခပြားတော့ငါနဲ့မင်းမျိုးတစ်နှစ်လောက်တော့နေစီချင်တာဟာဒါပေမဲ့ငါလည်းကြောင်းနေဖွင့်ပြီဆိုရင်မနေပြောပြီးပြန်လာတာဟဲ့နင်းနေမိတာအဆင်ပြေလားဒီတမင်္ဂလာဆောင်တော့အဲ့ဒါပဲငါရှုံးသွားအုပ်စုငါရှုံးတယ်ငါဒီနေ့ကစပြီးသူ့နေအောင်ငါပြန်တိုက်မယ်ရင်ပြောပုံညာဆိုนี่จ้องตะแฟ่เนี่ยแหละตู้โหชิมไปไหนมาวะงั้นเดี๋ยวกูหนีมั้ยดิเจื้อติมาแล้วฮะยกจ้า2หยกเปลี่ยนไต่ได้ปวยมานี่มาเดี๋ยวกูหนีแล้วก็ไม่รู้จริงโอ้ว่ะนี่ดีปวยมาออมเย็นจริงนี่มาหน่าเนเน่ช่อไล่นี่ติดท้าพวกอ่ะကိုအုပ်ဆိုးတော့စီးွားရေးအရာငါတို့နဲ့မကင်းရှင်းနိုင်ဘူး။ဟောလေအုပ်စုရဲ့နင်းတို့နဲ့ဟုတ်တယ်။ငါနဲ့သူနဲ့ခင်တယ်။တော်တော်ရင်းရင်းနှီးနှီးကိုခင်လား။သူနဲ့မမင်နဲ့ကအပြန်လန်စီးပွားဘက်တည်းလေ။ဒီကိစ္စတွေကိုငါဘယ်သူ့ကိုမှပြောလို့မရှိဘူး။နင်ကငါ့ရဲ့တငယ်ချင်းနဲ့ဖြစ်တယ်။ပြီးတော့အင်အားနဲ့တူတယောက်ဖြစ်လို့
နှစ်ဘက်ကဝင်ကူပေးမှာကိုစွာစီဝိုင်းစားလို့တရမမြင့်ရံငွေချီးပြီးစားလို့တာအခုထိလဲငွေလိုရင်လိုသလိုမျိုးမမြင့်ရံလာဆွဲတယ်တိုးနေပေါ့ဟာသူ့လုပ်ငန်းကြီးကတိတ်ညာတော့ငွေရခဏခဏလိုတယ်လေနေတည်တဲ့နဲ့ကိုဆွေရဲ့စီးပွားရေးလုပ်ငန်းတွေအကြောင်းငါနောက်မှညို့အသေးစိတ်ပြောပြမယ်ကျေးဇူးရဲ့နေရာဒီကောင်ကတိုက်ဖို့တွေဒီကောင်ဘာစီးပွားလုပ်လဲဆိုငါအရင်သိတယ်ညာလုံးဝငါတင်ခြင်းကောင်းပဲသူ့ရဲ့ငွေကြေးရင်းနှီးမြှုပ်နှံမှုအင်အားနည်းတာမဟုတ်ဘူးနော်နင်ဒီတိုင်းကသူ့ကိုပြိုင်တိုက်မယ်ဆိုရင်နင်သူ့ချီပြားတော့မိမှာမဟုတ်ဘူးပြီးတော့စီးပွားရေးလက်ွက်တွေကြောင့်လည်းနင်နားလည်အောင်မှာမဟုတ်သေးဘူးငါကိုယ်တိုင်စီးပွားရေးမလုပ်သေးဘူးဆိုရင်မဲ့ကိုယ်ဆွေးရဲ့စီးပွားရေးလုပ်ငန်းတွေကြောင့်တော့ငါကောင်းကောင်းသားပဲအေးအဲ့ဒါငါသူ့ကိုတိုက်ဖို့လမ်းစရှာနေငါအခုရပြီဟာနင်ငါ့ကိုကလေးတစ်ခုပေးဘာကလေးဆရာဝန်ဖြစ်တဲ့အထိစေးကြောင်မထွက်ပါဘူးဆိုတဲ့ကတိนี่เจ้าตะแฟนเนี่ยซีว่าอยู่บ่ฮะงาเนี่ยโอเสียวินเดียวผิดเมียนจังเลยยะเลยไอ้กระดิ่งงาไปงาอุซุตะวุเนี่ยเน้นเสียนี้แล้วเนี่ยอายยัดไล่ไปไอ้ตัวยังจุซุตินนี่เนี่ยกุญีหลุรู้ชื่อเนี่ยอนาคตแห่จีเสียหมดรู้เน้นตัวงากุญีอุอสินเลยเอ้างากระดิ่ไปดาหมอบุเนาะกระดิ่เนี่ยปูปี้เล่นิดเตไข่เมยดิไอ้สกาเนี่ยตะติเอวานี่สกาดีบาสิเมทาลีเปียวๆนี่แหละนี่แหละชื่อซ้องดีเลยพ่อตุ้ยอ่ะละวันตามาเลยค่ะใช่มั้ยนี่หืออ้อบาซีบ้ายโรงงานซ่าลงโดยผมไม่มีเสียงมีซ่าฉีจินโหลเด้อะนี่ตังเงินจินนี่อามาขันนะนี่ตุ้ยล่ะเนาะตะมี้ตังเงินเนี่ยสรแล้วตะมี้อามาขันนะไม่มีให้ไปหามาพออ๋อตะมี้วันนี้อมาออซูอ่ะดูท่าเงินเลยเปลี่ยนไปท่าแล้วตูอุลุยชื่อมาไปเปลี่ยนอีกมั้ยเด้ไอ้ไอ้เนี่ยไปเองเนี่ยไปหาละพออ๋อตังเงินตะคู่ละชื่อเด้อกูเด้มาออซูอ่ะอปองตะบอမျိုးไปท่าละชื่อเด้มึงอ่ะอ๋อလေဟိုသူကအလွတ်ယူမှာမင်းရဲ့ဒါမဲ့သမီးရဲ့တငယ်ချင်းဆိုတော့သူများထပ်တော့တိုးလျှော့ပြောင်းတော့မယ်နော်အေးပါသမီးရဲ့အေးပါမမေသိပါလေသမီးရဲ့အာမခံမမေပေးရမှာရှော့လိုက်ရင်မင်းရငွေဘယ်လောက်လို့လဲအော်ဆယ်သိန်းတော့ပေါ့အမေဟိုသမီးတငယ်ချင်းကစိတ်ချပါတယ်မင်းပေးလိုက်နော်ဟုတ်ပြီနော်ခဏနေဦးနော်အန်တီမင်းကိုတခါလိုက်ချက်ရေးပေးလိုက်ဩဘာနင်အဲ့ထက်နဲ့ MOV ပဲမှာတော့ထုတ်ရမယ်သိလားဟမ် MOV ဘယ်မှာလဲဟာဘာလဲ MOV ဆိုတာမြန်မာအရှိတိုင်းပန်ကိုခေါ်တာဘာလဲနင်ကအစစ်မပြေမှာဆိုလို့လားစိတ်ချငါနင်ကိုအဆဆုံးခုနင်လက်ကူညီမရအောင်ငါဘန်နေတခါမှမရောက်ဘူးထားမယ်ဆိုဒီဘက်မှာထားတော့ကိုစိတ်ချတာပေါ့ပြီးတော့ဒီလိုမြင်ရတယ်လူပြောက်ကိုဆက်တင်းပြရမယ်ဆိုတော့အဲ့ဆိုအဲ့ဆက်တင်းဒီတိုင်းအပုံလိုက်ကြီးကြီးသွားမယ်ဆိုရင်ချက်လေးတစ်ကြောင်နဲ့ဆိုရင်စတိုင်အောင်လုပ်လို့ရတယ်ဟုတ်တယ်ဒီပါငါတတိယစစ်တွေပတ်စံချမ်းသာလို့ရှိရင်လည်းဒီလိုချက်လေးနဲ့ရေးပြရဒီလိုဒီတိုင်းနဲ့လုပ်ပါ
ခင်တို့ရတဲ့ဆနေအဲ့ဆနေကညမစရာဟဲ့ဘယ်ချိန်တွင်းတွင်းဘယ်ချိန်ယူအတို့မထိခိုက်ဘူးအဲ့ကောအဲ့ကောဒီပိုဇစ်ကနေပြီးတော့ချက်ကိုတုံးနေ current account နဲ့ဆက်ထားရင်အတိုးလဲရတယ်ချက်ကိုလည်းတုံးလို့ရတယ်နောက်တော့အေးစေရှင်းပြအောင်ငါနည်းနည်းရှုပ်နေသေးတယ်တယ်လည်းနေတော့ရှန်ကုန်မြို့မှာရှိတဲ့စူပါမားကတ်တွေအကုန်လုံးရှောက်သွားမယ်ပြီးတော့အကောင်းဆုံးဆိုတဲ့အဝတ်စားဝယ်မယ်အလပြင်းပစ္စည်းတွေဝယ်ပြီးတော့မင်းတနေ့တနေ့အဲ့လိုပြင်ထွက်ပြီးဈေးဝယ်တာရက်တင်ပြီးတော့ငါထင်တယ်ကွာဘယ်ဖြစ်မလဲကျမတရက်မသွားရင်တရက်ခက်နောက်ကျသွားမယ်ရှင်မဲပြောထားရမလားလာနေတွေတန်ရတန်ကြီးတော့ပြီးမှာပဲဆိုဟောင်းသွားတဲ့အရုပ်ဆိုရင်အမိုက်ပုံးလေးကိုပြစ်ခံရတတ်တယ်။ဒီတော့ကျမလည်းကိုကိုကိုအမြဲတင့်နေတော့ပေါ့နေရတော့မှာပေါ့။မင်းကသူ့ဆိုင်ရွေးကြိုက်နေ။ဘယ်။ရှင်ကျမကိုတိမ့်ပိုက်ထားပြီးတန်ရတန်ကြီးတော့ပေးနေအောင်ပါပဲ။ကျမအတွက်အခွန်အခါတော့မသေးဘူးလို့။ခွန်အခါ။ကောင်းလိုက်တဲ့အတုံးလုံးကွာ။ပါလေရှင်ကမကျေနပ်ဘူးလားမကျေနပ်အခုချက်ချင်းကွာရှင်းပေးမယ်ဒီတော့ဟာမင်းအဲ့ဒီအချင်းနေရအောင်မရောက်ရအောင်ဖန်တီးနေတာလားဟမ်စိတ်ကြငါလည်းလုံးဝကွာမပေးဘူးမင်းစွန့်ပစ်ချင်ရင်လည်းစွန့်ပစ်နိုင်တယ်ငါ့အားနဲ့တပ်နေတာအရင်ကမင်းကအမြင်ကတ်ခဲ့တယ်လုံးလုံးမုန်းကြည့်ခဲ့တယ်အခုတော့ငါ့ရဲ့စိတ်ကလုံးဝပြောင်းလဲသွားခဲ့ပြီနေတာချင်းနေမင်းကိုချင်းပြီးရဲ့အတွက်ငါရှုံးနေစုံနေအဲ့ရှုံးပဲငါမျက်နှာတော့မနေတယ်မင်းတို့ချင်းလည်းပါငါတခုပဲတားပြရစီငါရင်ခွင်တည်းရနေဝင်အောင်စားလို့ရမယ်အဲ့ယောဂရေကိုအစင်းသက်တိုးွားလို့ရတော့ဟာစုံစုံငေါ့မြုပ်သွားအောင်မယ်ပြီးရင်မိမိရှယ်ယာဝင်ထားတဲ့ကုမ္ပဏီမှာမင်းကိုရှယ်ယာဝင်ပေးမယ်အဲ့ကုမ္ပဏီရပစ္စည်းတွေဟာတဆင့်ပြန်ပြီးဖြန့်ပြီးတဲ့အလုပ်ကိုလုပ်ဖို့အဲ့ဆိုလည်းငွေရမှာပဲကိုယ်ဆိုးဆိုလို့ရှင်ဒီကားပွဲစားအလုပ်ကိုပထမဆုံးစလုပ်တာဟာပြီးတော့မှအင်ချမ်းမြေလုပ်တွေပါလေအကုန်လျှောက်လုပ်တာသူ့လုပ်ငန်းအဆုံပဲအဲ့ငါနဲ့အဆက်အသွယ်မပြတ်စေနဲ့တော့ငါရှိဖုန်းရဲ့ဆက်အဲ့ဒါမှကိုယ်ဆိုးတဲ့နေကိုညို့ပေးလို့ရမှာThank you.
我没呢，妈的，妹妹，我偶尔听到恁亲戚了，你讲我丢给你，你讲抢那拿来真的，没有拿来听，拿点回，我自家养活的吧，你老，并且你养活一个家里的父母，他们就讲我没没，现在没路面没钱。 哎，刚刚了嘛，多少？你讲抢那多少呢？没有，你讲了，我变没听呢。你讲变没要得，没有我变呢。那我没。我问你呢，这个，你问的呢，亏问的呢。 ทีก็เปลี่ยนย่อมไม่ตีจ๋าเลยเปียเค้าเนี่ยตะติชื่อโหยืดๆเลยเปียเค้าเนี่ยอะไรก็ว่าโหจินเลยป่ะโหถ้าบิ่มแม่อ่าบ่ถ้าบิ่มแม่เลยอูจะน้าลงน่ะตะเมียซ้อๆเลยเปียกุญญีตะเมียนี่เปียดีก็เอาซี้เนี่ยเลยอ่ะแล้วว่าเปียมาเล่นกับยอมเปียอีซี้เลยพ่อเราก็เดี๋ยวดีก็ยอมแล้วเข้าไปแล้วเปียเฮ้ยดีก็ไม่รู้เลยแค่ยอมแล้วเข็นชื่อยอมไม่ใช่หรอไม่รู้เลยหรอหน้าพี่จะมาเข็นชื่อบ่เปียนะเพราะว่าไม่ร
Hello? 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 Nila? Oh, oh, Pio. Nim Pio is in a swing. Did you get a positive at 9 a.m.? I need to clean even. You're merely dancing, Dima. Hey, how did you get a little money? I'm not going to get a little money. I'm not going to get a little money. You're not going to get a little money. 咱家母老来，我老亲就对俺的，俺们俩不好。嘿，你说别什么骂人了咯？对老爸来没经验，对啦。就是呗啊，俺姨家那边不一样，然后工人是来。你知道不？这里没有了。这里闹也生不平，我老公说些俺变家嘞。你知道公司下的那把伞牛，他眼瞅你。 公司啊，你知道我家啥时候还没吃饭没？我老板那衰人拉的了呗。Hello， Hello， 嘿，欧巴，怎么是的啦？哎，不要不要，我不要老老带多啊嘞。那你知道怎么样不？嘿。 这话嘞，一般正常人呢，咱妈有那个比赛哦。到咱家时间，我们披露些，把他们送给我们奶奶，你披露没？咱们弄的走路，关键没得留掉的，漂亮些，是留白讲了吧？好，我听你的吧。记住吧，咱家我讲好，讲好，你别别的，我对生些吧。 哎哇，哎，这台你那边我比的便宜了吧？我这边你慢点点，我这高位我送不下来。慢点嘛，幺六幺的我呢，变了路线，我抢你改的。我变了你碰死了没咯？哦，那个幺六幺的，就是那个六线，家里个的幺零幺的。 古说人，这帮人干啥没地方，富的是吧？现在这帮人也难的，比如说什么，就俺里头，伢们嘛，这些都是哪里的？嗯，那不要，这个叫个，你看不给你，这个就比较艰难的，这都是那个不给的，不要这么没嘛。没没的嘛，我这没也。
ตัวอ่ะพี่ๆผมมาอิงง่าลงหมดเต็มไปเลือดอ่ะลงงานจ้างต้องมาติดโยธาละแล้วไปติดอ่ะตัวยังเปียงเลยตัวไปตัวมีที่เองก็เปลี่ยนไปป่ะหรือว่าไปซะกูก็ไม่ได้มีดีนะเพราะว่าดีเปลี่ยนไปในหมู่หมู่ตัวนี้ตัวนี้เนี่ยเนี่ยตะเกยเนาะที่อิงง่าเส้นทางที่เป็นหลานเลยตัวที่อิงง่าไม่ตะเกยเนี่ยเปลี่ยนมาสู้เลย ก็สั่งสูบอยู่ทีนี้ก็จะทำอะไรจะทำอะไรดีนะพี่ทีเดียวเขาโกงสุดเลยแต่ฉันจะตัวอะไรติดอ่ะตัวฉันจะเช่าเส้นฉันไปแล้วฉันจะเช่าอะไรเลยไม่รู้จะรู้ว่าอะกูเส้นฉันทำอะไรฉันไม่เชื่ออยากได้ที่ไม่เช่าอะไรจะเอามาทำบัว ไอ้ตัวมวยรู้มวยรู้เราไม่ใช่มาลายอยู่เลยไม่มีมวยเลยไม่ใช่มายาวอยู่ไม่มีตัวเพลย์อะไรนะแต่ช้ามาเล่นท่าเลยลูกจอยจอคุณนี่น่าเสียคู่ตัวมากเลยอ่ะดูเสียงไปเรื่อยๆปารีสเนี่ยได้ผิดเลยเฮ้ยแต่อันนี้ไม่รู้ติดเลยเอาดีกว่าที่กองพาลูกเล่นส่งอาเมียนอะไรจีนเขาไปไอ้เฉียงเอาไว้สุดท้ายนู่นไอ้เฉียงเอาไว้ไม่รู้ติดเท่นู่นไรแต่เนี่ย อุ้ยว่าไม่ยังเอามือเฉยเลยไอ้ส่วนนี้ตัวเองว่าถ้าเฉียงช่วงแข่งตัวเปลี่ยนยังไอ้เฉียงว่าตาลิเปลี่ยนไปไหนงั้นที่นั่นไม่น่าจะเชื่อคนนี้เชื่อไปที่ว่าตัวนั้นงั้นที่เด็กดูดีฮะนี่จะรู้สิว่าไอ้ความจริงอะไรตอนแม่ไอ้เฉียงเว็บบัวนี่มันเว็บเราเล่าเสียละตีฮาร์ดเราลืมไหมฮะไม่สมัยไม่สมัยสิ นี่ไม่เป็นไรมั้งฮะตู้บุบไปมั้งฮะสวยจังเดี๋ยวเดี๋ยวเราสวยเราพี่นายเนี่ยจุ๊ดเลยนี่มันนี่อะไรเว้ยตู้เชียร์วันท้ายกูมันนะวันทวดตัวไหนเดี๋ยวฮะงอเลยนี่รู้ไหมมันเชียร์รู้มันด่าทำไมอ่ะพี่เอาโก้ตู้เชียร์มวยอะไรเปลี่ยนไม่ได้เลยจะไหนวะที่ดีเว้ยมันจะนอนนอนด้วยวะ เชนี่ไม่ให้ชิบะดีเลยนี่ดีคุยอยู่แล้วลุลุมาพิบูออกมาจุลุว่ากูนี่เองเนี่ยเชิงอูเอ็มบูบีเป็นมาปองบีนี่มึงชิบีไหมแต่ดูสิโรเฮเอ็งอารู้เป็นนี่จะดูเธอรับผู้ตัดตาลูกบ้านเนี่ยฮะที่เอ็งเนี่ยเชิงตัวปองลุเชนี่มันเนี่ยกวนเด็ดหมออย่าบ้าเลยอาตัวไม่ได้บอกเลย ถ้ามาปองเลยเส้นที่เราไม่รู้ปองเนี่ยฮะแต่จะงับแบบคู่มาตัวเองเนี่ยเชียวเป็นอันตีนตัวเลยงับมันนี่นาซีจีนี่เอาเมียจูจ้าบ่งับจุ้ยอาลุแม่งแกเจเนอว่ะนี่เอาเมียมาวะนี่นี่เจ้าเจ้าที่เอาจุงละที่ไปเส้นก็ลงงานเลี้ยงบิวตัวเป็นเด็กเลย เนี่ยงาโยมาเลยเนี่ยอาลีซายงจีอาจารย์เลยงาในโลกนี้เส้นตะเคียนจะยาวไปหาสุดดูสิ Silence.
ရက်သုံးနေအပြိုင်ဆိုင်တင်ကြမယ်ဆယ်လီဖြစ်ချင်နေကြရယ်ဆယ်လီဗိုင်းရပ်စ်တွေလေကလင်းနေတဲ့ကောလူချင်းတွေ့ခွင့်မရတဲ့အတွက်အရင်လိုတော့အချင်းချင်းဖုန်းပြောခွင့်မရဘူးဒီကိုတောင်းထားပြီးနေဆိုအခုလိုမျိုးဆောင်ဝဲတဘုံဘုံကြနေဖို့မဟုတ်ဘူးတထားရယ်နေရှင်းတန်းဆောင်ဝဲမပြီးမချင်းဒီဖုန်းမသုံးပါဘူးဖုန်းနဲ့ရပုံရအရင်လာဒီနေ့တိမ်မှာ၆တန်းခုနှစ်တန်းဆိုအပြူဖြစ်နေပြီ没没为难水呢我要不送票来我快点那么为难水我们戏的有偶啊没地吧的那得戏的路了压我给你哎给咱们用吗哎现在我对于没地用钱没必要的没必要的事情我稍微没有说必来那主持人差有了我变了出山来的啊没路路没有啊这路前没有我那边比我那老的钱你都要来的啊他们没爱的边边的不是的我是的这钱你要你也就在墓里了我地面比我八月吧天都我养在你我回了嘛哦哦没有我标笔吧不过没我的边边是你要得的你们那边你们上的呀你压着我过去记下来吧哥没记下来我回来了我记下来没边回来了是吧哦欧叔你转我的库洛夫马进来这下要表了那都有估计你吃你肉没欧叔的钱你还没开呢我乐乐乐骗你你刚刚给的钱要你今天都因为他的钱我变样了他说路是你吃那么猫吧如果我猫过地了欧叔的钱我你慢慢地要变回不我你有跟你别样啦不如老哥记住诶我的车掉那边呢累我不表达比比比如爱情上在你的体力要过来信你了都是要压表的卡来来来来给啥龙我比多比你那个玩的别住哈你来来了老哥等未来的吧哈西外的妈对就是要搞你七两的烂妈多少呢အများကြီးဆုံးရှုံးသွားနေတာ။အုပ်စုရဲ့အဓိကမှားတော့ဒီကောင်ငါ့ကိုပြန်ပဲဖြစ်လက်မခံတဲ့သူ့မှန်တာပဲ။နင်တက်လာတော့အယမ်းမြန်နေဩပါ။လူတယောက်စီးပွားရေးစမ်းထလာပြီဆိုတော်တော်ကြောက်စရာကောင်းတယ်။နင်စမ်းထလာတော့
กูซุซั้นถ่าถ่าเลยใจแม่เยอะมากมันคันจริงๆเนี่ยมานะเว้ยนี่ตะคู่กูส่งเพชรดอมเลยส่วนเบรมมาใส่เลยมามาส่งเพชรเนี่ยเนาะงาอิจฉาสงตายเหมือนติล่ะนี่มาดอมมาซูโลวะฮะนี่ เนี่ยบาพี่หลงก็บอกเราเก่าเนี่ยบ้าจังรถเทนเลยบอกว่ามาขึ้นมีสองตึงเงินจริงจะเอาเยอะแต่ย้อนสินเจ้าหรือเพียงลงหลังล่ะ มันเต็มจะบ้านเลยเลยตายงาช่างวัยตัวละไปช้าหน่อยว่าดีดีไปฮะไม่กังนี่เราดีอยู่ว่าว่าเลยสุดละเอาด้านจ้าเรนี่เนี่ยต้องมีเรางาใจว่าเราเช่นนี้ที่กังงาเชื่อว่าเอากระพุ่มมุ่งจ้าเราไว้สิเนี่ยงากิ้วใส่ไม่มาเช่นนี้ที่ไม่ใส่เนี่ยบอกเช่นตู้ใจเหมือนเราตัวมันทันตู้จังเลยสักครั้งเทียบเราจะเอาไม่ลงรู้เลยกว่าไม่ใส่เมื่อไรเชื่อหรอก ไม่อาจีใส่เนี่ยจีเล่นเว้ยอาเย็ดจีเว้ยลูกได้ขาดจะเล่นเสียไม่ใช่อาอยู่ในญาติอะไรเชี่ยลุ้ยรอดละมั้งนี่จะมองนี่บาปีเราคุยรอใส่เนี่ยเราหนองเว้ยสู้เนี่ยฮะจะมาตะโกนร้องใส่เสียมั้งลูกนี่แบบมีเงาพามาช่วยเบี้ยวเสียมั้งลูกเนาะมันใส่เท่าไหร่ลูกเราเนี่ยชอบเต็มตัวเราคุยเรื่องอาเท่าไหร่ลูกเราอะไรอาลูไล่มันดีหรอไม่สู้เท่าไหร่สู้เนี่ย ว่าเว้ยสิพ่อเนี่ยเฮ้ไม่อาจุยอาไตไม่กังอาเปียนอาไตมันต้องเนี่ยพ่อมึงเอาซีเซียมจะไตเลยจ้าละฮะเช่นเทียนลูเทียนลูกยาเลยกูอุ้งสุดที่ไตเว้ยโอเชียนสาบีสิสิงเงี้ยจะมาเอาเชียงเว้ยเนี่ยติ้งไปแค่เราอะเชียนมาหาอามาเว้ยกูกลัว จะมาอัดด้วยเสียงกางเอาเล็กซ่าเฉยเลยกูกูร้องเสียงมาด้วยปานนี้ตัวเงี้ยเงี้ยลีเดียแค่ทุ่งเนี่ยติดกางนะจะมาอัดเทียนเบี้ยวเองตัวเสียงแทบปวดตอเลยคุยกับเจ้าเอ๋เสียงมาชี้จะห้องปวดตอเลยหรือชี้จู่เย่ละ ที่เอาไปสิเลยแม่นี่จ้ะไม่เอาทุกอิสระมาจ่อเลยไม่มาไปกว่าจะตีส่งนี่พี่เจ้านี่จ้ะนั่งลงดาวไปลุ้นนี่เนี่ยมาปูนี่แต่เวียอาจารย์เราอยู่พันนี้ไปไหมไม่ใช่ไหนหรอก กูอุ้งสู้ตีปีเรนน่ะลงตาอัตตาเปลี่ยนไม่ใช่ไหนนอกูเรนนี่นี่บัวเรงเอาไว้ไม่ดีกว่าอันนี้เล็กแต่ชิ้นโอ้ว่ะ เนี่ยอุ้งสู้แบบนี้นี่ได้แบบนี้เหรอวะงานเนี่ยบัวเงินอะไรเฮ้ยไม่รู้พี่ลูกเนี่ยเอาวางเขาไปเล่นอะไรเลยที่เป็นไม่ใช่อะฮะพี่ลูกที่เป็นไม่ใช่มาเลยมารู้อยู่เลยคุยใช่ไหมบาลูกเช่นเนี่ยบาพี่เช่นเนี่ยส่วนเล็กแต่สามไปอยู่เรื่องมันหมดแล้วเล็กเช่นอะไรที่พี่ต้องคุยอยู่เชียร์หรอเนี่ยงานบัวก็ห้องสุดเลยงานเนี่ยเป็นอะไรจริงจริงมาเล็กแทนเดนเนี่ยไม่มาเลย อ้าวมึงหนีสวยนี่ไหมนี่ยังได้บางงานไม่ใช่หรอปะ
လုံးသားမပါတဲ့ဘဝတစ်ခုကိုပြန်ဖန်တီးမလို့လားเองอายุตาซุเนี่ยปืนเล้งซุงเปียวมั้ยเองอ่ะพอท่าได้อัจฉริยะเลยถ้าป่าได้บัวตะคูมาพันธุ์ดูเลยนี่โอเจซุเตเนออวาเนี่ยง่ายไอ้ตะคูอัจฉริยะโยยมิลาอะกินป้าแกโหลเลยကောင်ကဆုံးရှုံးမိလို့တွေးခဲ့တာ Post the get and be start out တယ်ဟာပါဒီနေ့ဒီ drug ချစ်သူတွေဖြစ်သွားပြီလို့တင်းကောပြောပြီးမဟုတ်လိုက်ကျွေးတယ်လေအဲ့ဒီလည်းငါဆုံးဖြတ်ခဲ့ငါချစ်ကကိုချစ်သူရဲ့ဘဝကိုအကောင်းဆုံးဖြစ်အောင်တတ်နိုင်ဆုံးလူဝဲချက်တွေဖြည့်ဆည်းပေးဖို့ပဲ။ခန္ဓာကိုမမျော်လင့်ခဲ့တာကြားပြီးဩပါ။ဒါမဲ့ငါအသက်ရှင်နေသေးနေအတွက်အမြဲတမ်းဖြည့်ဆည်းပေးနေမှာပါ။တကယ်လို့နေသာမရိပ်မိခဲ့ရင်နေချစ်ဆုံးတငယ်ချင်းဘဝနဲ့တတလုံးမျိုးတိတ်ပြီးဟန်ဆောင်သွားပါလนี่ดำล่ะต้องเสร็จแล้วนี่เดี๋ยวเสร็จนี่เราไม่เสร็จไปหรอกแต่กูเชื่อสงตัวเองพันบงนี่ไม่สวยหรอกเนี่ยเปลี่ยนส่งนี่จ้ะล่ะฮะนี่ว่ะล่ะอ้าวก้องเลยจ้ะเนี่ยอ้อบาเนี่ยช่วยเลยล่ะพอดีโอเคเนี่ยงาเช็ดดิพอจะแกเล็ดถัดต่ออ๋อโหดิแล้วสวยงาตริถ่าတော့มาแล้วซาตัดงาติสาหอกขันเนี่ยล่ะโเสียกูตะทีนี่อยู่ตุ๊บเราไปหวยแก่ล่ะตันตันยอปี้อ่ะกูเฉินเปียวอ่ะเนา
မင်းလှလှပပကြီးကိုအသုံးချခံနေရပြီနိ။ဟောကိုင်မဩဘာချစ်ဆုံးမိန်းမတယောက်ဟာ။ဟောရကုဇနီနိဒရာပဲ။ငါကန်ဆိုးလိုက်ပြီမတ်တာ။ငါထက်ကန်ဆိုးတဲ့လူလာတွေ့နေပါလား။ဒီမှာဥစုနေကြောက်ကြမဟုတ်လား။ဘာလို့သူများလျှောက်ပြောနေ။ဟဲ့။မင်းမကြည်နဲ့ငေါ့အချိန်မီဖုန်းဆက်လိုက်။မင်းနဲ့ကယောက်ျားချင်းပဲလက်တီးချင်းရှင်ထိုးလိုက်ရ။နော်။ Okay. Okay. ဘယ်စကားနဲ့မင်းနော်။ငါလက်တီးရတဲ့တနေ့ချင်မင်းကိုငါချင်းလိုက်။ကိုဆုံးဒီတစ်ခုပြောမယ်။စီဝါရေးလုပ်တယ်ဆိုတာ open secret ပဲ။ကိုယ်ဆိုမသိစေခြင်းတဲ့ကိစ္စတွေဆိုရင်ညီတို့ပဲဖွင့်ပြောမလဲမဟုတ်ဘူးလားအရေးမကြီးတဲ့ကိစ္စတွေကိုပဲညီတို့ပြောမှာပေါ့စီးပွားရေးလုပ်တဲ့အခါမှာအခုလိုကလေးဆန်တဲ့စကားမျိုးမပြောတဲ့ဟိုကလေးမဆန်တာဘူးနီမင်းကကိုယ့်ကိုယ်ကိုစိုးရင်စိတ်တွေဖြစ်နေတာဖြစ်မှာပါဘာကိုတခုတော့ပြောထားမယ်ကိုကိုကိုယုံကြည်စိတ်ချလွန်းတဲ့လူပါအောင်မြင်စရာရှိရင်လေတိတ်အောင်မြင်တတ်တယ်လို့ဆုံးရှုံးစရာရှိရင်လေသူ့မတူအောင်ဆုံးရှုံးတတ်တယ်ဒီပါဆောင်မတို့ရပြီဆုံးရပြီဆုံးရအဲ့ဒါငါအခွင့်ရေးနေလူလူယူခဲ့တဲ့တော့မင်းငါလက်ထက်ထမင်းလောက်ကိုတော့လူယူချင်နေတဲ့ကောင်းမလားအဲ့တော့ငါလည်းကြွေးဖို့ဝန်မလေးဘူးဆိုတဲ့သဘောပဲငါမင်းလူကြီးလူကောင်းအောင်မေ့နေတာမင်းစိတ်တကဟုတ်အောင်ပါပဲဒီမှာဟဲ့ငါဘွားတုံညနဲ့စခဲ့ငါဘွားတကူလို့ပြစ်စီသွားကိစ္စမရှိတုံညပြန်ရအောင်အရင်ပဲမင်းမအရင်မရှိမမြင်မင်းရှုံးမယ်မင်းရှုံးစီရမင်းကြမ်းမလို့ဒီကောင်တော့လည်းတိုက်တော့မှာပဲဟမ်တကယ်တဖေးသမီးကမအပိုင်ကင်ပလိုက်တယ်ဒီကောင်အန်ဖုံးနေကိုအသုံးချငါတည်နေကိုနှိုက်ယူခဲ့တာဟိုငါပထမတိုက်ဆန်မှုလို့ပဲထင်ခဲ့တာဘဲငါဝယ်မဲ့တိုက်တွေခြံနေကြောင်းဒီကောင်ကြိုတိနေပါလားဘဲဟုတ်မလဲအန်ဖုံးနေစီကတိရဖြစ်မှာဟောငါအခုမှပဲသဘောပေါက်တော့တယ်ဒေါ်နုနုစီကငွေတွေဘယ်ရောက်ကုန်ပြီလဲငါအခုမှပဲသဘောပေါက်တော့တယ်ရှင်တို့ဦးနာတို့ဖြစ်ကြီးကျယ်ကိုဖြစ်နေအဲ့ဒီမနာလေးသိပြရရှင့်ကိုတနေ့ကျရင်ကြီးကျယ်ကြောက်ဆုံးပါလေမင်းကမင်းကောင်ဒီလိုဆက်ဆက်ကနာပြန်ဟလားရှင့်ကိုကျမစောက်ထိုးကြည့်စောက်ထိုးပဲမြင်ရမယ်ဒါအမှန်တရားပဲရှင့်ဟာလေကျမနဲ့ကိုကောပေါ်မှာအမြဲတမ်းစောက်ထိုးကြည့်နေတယ်ဒါကြည့်ခံရတဲ့လူနဲ့မဆိုင်ဘူးကြည့်တဲ့လူပေါ်ပဲမူတည်တယ်ဒီတော့ငါမင်းယောက်ျားလေးကွာမင်းငါဘက်ကိုလေတော်ရွာမင်းကဆက်ပြီးငါရံမဖြစ်ချင်ဘူးThank you.
ချက်ဆိုတာပန်းလေးတပွင့်ကိုဖန်ဆင်းတာနဲ့အတူတူပဲ။အော်ပါ။နေရင်လည်းပါနီဒရာရှိသေးလား။ငါ့ကိုမလိမ့်နဲ့တော့ဖန်လိုက်။ဖန်နဲ့တော့မလိမ့်ပါဘူး။ဖန်နဲ့ပြုံး။ငါနီဒရာချစ်တဲ့ချက်ဟာဟိုကြောက်ကြူကြောက်သားမှမြင့်တွင်နေတဲ့အမြင့်တယ်လို့ပဲအရင်ကနှိမ့်ဆိုင်ငယ်လေးကလည်းဖြစ်တည်လာတဲ့တန်ဝန်းစင်တွေကအရန်ကိုခိုင်မာတဲ့အဆောက်အဦတစ်ခုလိုပဲဘယ်သူမှဖြစ်စီလို့မရဘူးငါကိုယ်တိုင်တော့ဖြစ်စီလို့မရဘူးအဲ့လိုခိုင်မာတာဟုတ်ပါဘူးငါမျိုးချစ်တဲ့ချစ်ပါဦးဘာလို့လဲဒီရဲ့ချစ်ကအမြဲမပြတ်အရှင်ပြင်းပြင်းနဲ့စီးဆင်းနေတဲ့ရေတခွန်တစ်ခုလိုပဲအဲ့အောက်ကငါခုန်လုံလိုက်ရလို့ငါဘဝအေးချမ်းတော့တယ်ကြည်လင်သွားတယ်တန့်စင်သွားတယ်ငါရဲ့ချစ်ဟာအမြဲတပြတ်ပြတ်စီးဆင်းနေတဲ့ရေတခွန်တစ်ခုလိုကြည်လင်အေးမြတ်နေတယ်ဒီစကားပြောတာရမ်းတော်တာပဲနော်ငါတင်းနေအောင်ပြောရတဲ့တော်ပါနေနေနေကြပြန်ပြတာတမျိုးပဲတော့ပြဆက်စင်းလာနေတယ်အဲ့လိုအပြင်းမှန်းမှာအေးစစ်ဖို့တဲ့ငါရဲ့ထဲမှာဘယ်လောက်ထိဖြောင်းဆန်နေရဲဆိုတာဘယ်သူမှမသိဘူးဟာအဲ့လိုဟန်ဆောင်ကောင်းတဲ့လူရဲ့ရင်ထဲမှာဒဏ်အတန်ကျစ်တယ်လည်းအများကြီးပဲအဲ့လိုလူမျိုးတွေခံစားရရှိနေအဆုံးစွန်ဒီခံစားရတယ်今天正在这里说今天我挂新闻的吧今天也都没有了然后今天把他约出来他挂没被人追哦今天啊哭起来咋那的搞我骗你吧我妈妈们骗起来的骗起来的我没有练他的天涯天家的呀ဆက်မပြတ်ရခဲ့အဲ့ဒါရှင့်ချောင်ဘာမှမပြောနေရလဲဟုတ်တယ်ကျမအထီးမခံနိုင်တော့အောင်ကျွတ်ဆက်နေပြီလူတွေအားလုံးလည်းအရွက်တိုက်ပြစ်ချင်တယ်မဟုတ်ဘူးလေဒါကိုပြောနားထောင်ပါနေတာနော်ကိုပြောနားထောင်ပါဦးနားထောင်မကြားချင်ရှင့်ဖက်ရှင့်ကျမမောငါယူခဲ့ပြီလားသိလာတဲ့မိမတရားမဟုတ်ပဲစိတ်ပြင်းတဲ့မွေတကောင်ဆိုတာအတိလိုက်ပါလိမ့်နေကြတာငါအဲ့ဒီမွေစိတ်တွေကိုဝိုင်းမှန်းနဲ့နေ့တိုင်းမြူချခဲ့မိအခုအဲ့ဒီစိတ်တွေဟာတကောလုံးပြန်နဲ့နေပြီနေကြတာရှင်ဘဝကိုစောက်ထိုးမိုးမြော်ဖြစ်အောင်လုပ်တဲ့ကျမရှင်ကွာရှင်းပေးလိုက်ပါเอาเล็กๆจ้ะโอ้นี่มันจี้อ่ะตะคู่ขึ้นเลยเหรอเว้ยมันมาขึ้นเหรอฮะไม่ขึ้นหรอฮะคู่คู่ซุ้มเพชรจิกก็คว้าต้นมาจ้องดิผมก็ดีสึกว่านี่ไม่ตันนี่ไม่เป็นนะพี่แต่ไม่ตันวิซาสู้แล้วเข้ามานี่เดี๋ยวเพชรนี่ก็ไปอิจฉาขึ้นเลยนี่น่ะง้าบัวมาอก้าวซุเนี่ยน้าแหละรู้ไปไหนซุไม่มาเจอนี่ง้าเล็ดแท้ติเนี่ยลูกง้าเองเนี่ยติแต่เดี๋ยวก็พอดูดูแล้วมันจับนี่มาพามาลูกเสียชื่อเลยวะอ๋อซุเนี่ยนี่ตัวกวยต่อจ๋าพี่ตรุกวาชินได้จ๋าพี่ဒီတော့ကိုအိမ်ပြန်ရောက်နေတယ်။ဒီတွေ့ဝင်နေတော့ဟာ။ငါမတွေ့ဝင်ဘူး။ငါမတွေ့ဝင်ဘူး။ငါဘာလို့တွေ့ဝင်ရမှာလဲ။ဘာလဲ။ငါနဲ့လက်ထက်မယ်ဆိုတော့တွေ့ဝင်တယ်ပြောချင်တာလား။
ngom tu bu ngani de galit ta ma ma hou bu o ba ni ni tao bu lo song phyan ma ma ti ya tu we ni ya ja ni sai ko ni lo lai bi ni tao yu ni ma ni so yin ni a ra jaung lo ni ya nga ne chi nam pye ni ya nga ne chi nam lai ye มันลุ่มหยอดดอกนี่ถ้าสมมุติเช่นนี้สึกก็เลยเนี่ยชุบทิ้งอย่างยอมเลยลูกนี่ทีเลยนะนี่บาเพลุมก็สิได้ท่อตีนะ อันนี้เลยแทบบอกส่งเช็ดอะไรหรอมาไม่เอาเอ้าเดี๋ยวมาหนึ่งห้องเลยมุ่งมาโจ้ซานเนี่ยเอาปะนี่ดาวกูเฉยนี่เฉยเลยรู้ไหมมาล่ะตุ๊ดตัวสวยบ้ามาโจ้เส้นได้ไหมมาล่ะ นี่ไงตะคู่มีมั้ยนี่ง่อฉิดเด้อหึนี่บ่เพียงกูตื่นแท้บ่ตื่นหึกูไม่กูบ่รู้ไม่สนใจล่ะเลยนี่ง่อบ่ยังก้าวเลยเด้อฮะไอ้ดูนี่สนน่ะว่าพี่ซี้ไปอยู่ ထပ်ဖို့ရည်ရထားကိုကိုကတူတော်တကယ်ချက်ပေါ်လာဟုတ်အခုချိန်မှာချက်တာတွေမချက်တာတွေအဲ့ဒီပြောနေရမှာချိန်ဟုတ်တော့ကိုကုလို့ချမ်းသာလောင်ကိုကြီးဘွားတုတ်တဲ့လောင်သူကို့အများကြီးကူညီပေးခဲ့တာအဲ့ဒီအတွက်လည်းသူဘာမျိုးလဲညမှာမထားခဲ့ กูเช่นนี้เลยสิกูตีนี่กูพูดโดนช้ำซะแล้วตัวจิซูฤทธิ์จอกกูกูเล่าเท่าไหร่ทีอ่ะกูปี้เสร็จเต็มอ่ะกูก็ตะคุบไม่เจอทีรอกูเฉยไปแล้ว ကိုကိုဟိုးရင်ကလေးချက်ခဲ့တာဒါပေမဲ့ဒီလောကကြီးမှာကိုကိုချဲနဲ့လက်မထပ်တဲ့အမျိုးသမီးဟာဒီတော့
င်းကချင်းရပါပြီစာမင်းလက်ထဲကိုနာနန်းရှိုက်ပြီးသားအမ်းမွေအဟောက်အနွမ်းယူส่งไปละพี่สวยจังเลยนี่งาเสียหน่วยเนี่ยเวเสียไม่รู้ถ้าละก็ส่งไปไปก้าวอยู่แล้วไม่ใช่ငါပြန်မဲ့ဖြစ်သွားပြီဩပါဒီနေ့အစားယူမင်းရောငါပြန်အလဲထိုးပြမယ်တော့တော့ဟဲ့မင်းကတော့ချင်းချောင်းနေတယ်မင်းလိုကောင်းလို့ငါကိလို့မဆိုင်လို့မင်းရဲ့စီဝါရဲ့အကလုံးငါအပြိုင်လိုက်လုပ်ခဲ့မမရှင်ရှိသေးတယ်မင်းအမြဲတမ်းအတိုက်ခံနေရမယ်မှတ်ထားမင်းကကျေးဇူးတင်တယ်ဩပါလူဆိုတာအဲ့လိုပြိုင်ပဲရှိမှတူတက်မင်းဒီတော့ပြန်မပေါင်းတော့ဘူးလားဦးစိုးရရအောင်ယူခဲ့ပြီးပါကွာငါတွေ့နေဆိုတော့ sorry ပဲမင်းတို့လုံးဝအတိတ်ပဲမရှိဘူးนั่นน่ะคําไม่อยู่อ๋อว่ะตู่อนเนี่ยแหละง่าหิ่งควยมาแท้มิ้นหิ่งควยมาปู่อี้เปาะมาว่ะกว่าหาติดแล้วတော့ तू อ่ะมิ้นโตตึกจิตอ่ะเอ็มมานี่ดิจ่างาเปลี่ยนอยู่เลยมั้ยโตคิดถึงมานี่เนี่ยละทับก็โอซิซะเลยพี่สิอากูตะจีเนี่ยเปลี่ยนลาบิโคลงเนี่ยนีตรอกปิดเปิบีพี่อัญบงนี่ก็ละทับมั้ยสวยนีตรอกก็ไม่เตียอ่ะจ้ามาบ่กว่าမင်းအဖုံးတွေမင်းတကယ်မချစ်ပါဘူးကွာအုပ်စိုးမင်းဒီတော့ပြန်မပေါင်းတော့ဘူးငါဒီတော့တခုလက်ဆိုတော့ဘဝလည်းငါပြန်မမြင်ချင်ဘူးကွာမင်းဒီတော့ချစ်ပါนี่ตรองานเนี่ยตัดทับพี่เลยเปลี่ยนกว่าชิ้นจริงๆเลยตัวเมนบอมอ่ะบลาตองติสาส่งติดละเลยสุดไม่เปล่าหรอกจ๊ะได้กว่าอัตตาจี้ซอเนี่ยนี่ตรอกตั้งไปแค่มันเหอะจะชิงมาคว้าแก่มิกูเฉยมาเอ๊ะแซ่มาจ้อนี่แหละนี่ตรอกณะลงหน้าเลยเปลี่ยนพี่อัตแวนเต้นลุกอยู่ก็ไม่ย่าหรอก
ငါကြောင့်အစိတ်စိတ်အမွာအမွာကွဲခဲ့ရတဲ့နိဒရာနှလုံးသားတွေဟာငါတို့ပြန်မဖြစ်သင့်တော့ပါဘူး။နိဒရာဟာပထမတစ်ချိန်မင်းကိုဆုံရှုံခဲ့ရတော့ကသူဘဝပြတ်မတက်ကိုခံစားခဲ့ရတာ။အခုနောက်တစ်ချိန်မင်းကိုထပ်ပြီးဆုံရှုံရအောင်မယ်ဆိုရင် ကျေကွယ်မှုတွေဘသူကများသိနိုင်အောင်မှာလဲကျမဟာအချက်ကြီးသလားအတ္တလည်းကြီးခဲ့ပါတယ်အုပ်စိုးလက်စားချိန်ဖို့နဲ့ကိုကိုကိုပန်ဆိုင်ရဖို့တိုက်ပွဲဝင်ခဲ့မိတယ်အဆုံးမှာတော့ငါကျင်ကြေကွယ်မှုတွေနှမျိုးစုံနေရခြင်းတွေနဲ့ဝမ်းနဲ့အားငယ်ရခြင်းတွေတို့ကကျမရရှိခဲ့ပါတယ် တိုက်ပွဲတိုင်းရဲ့အဆုံးဟာအောင်မြင်သည်ဖြစ်စေ၊ရှုံးဝင်သည်ဖြစ်စေ၊ဒါကြောင့်မှစိတ်ချမ်းကြီးစရာမကောင်းနိုင်ပါဘူး။မြို့ကတခုအလေးနဲ့ပြောစင်တဲ့ဩပါ။ငါ့ကိုကျေးဇူးဆက်ဖို့တခုရင်းနဲ့လက်မထပ်သင့်ဘူး။မင်းဘယ်လိုပြောရတာနေ? ညို့ငါတိတ်ချစ်တယ်ဩပါချစ်လို့လည်းငါညို့နောက်ဖက်မပြစ်ချင်တာပေါ့ညင်ငါ့ကိုလက်ထပ်မယ်ဆိုတဲ့ကတိအတွက်လက်ထပ်လိုက်မှာငါအကြောက်ဆုံးပဲညင်ညင်နာငါပြတ်ထန်းစာအုပ်တို့အများနဲ့အလွတ်ကျက်နေတာဩပါညင်ညင်နာကိုကခံစားချက်ကမှအသေးစိတ်သိတယ် นี่เจ๋งเว้ยงาเลวันเนี่ยพอหมดไม่เอาดีวะนี่สนาเรงาผีซี้ไปเจนเนี่ยงาบ่ยังก้าวกันเลยฮะงาเนี่ยเฉซ้องไม่มาเดียวไม่เข้าเดียวเนี่ยตัวทุกคนลงอ่ะป่ายเต็งไม่มีสิว ဒီရောက်တဲ့ပျော်ရွှင်မှုအတွက်
နင်းနဲ့နေတာရဲ့ကြေကွဲမှုရောဘာမစရေပြချုံဘာနင်းလိုအဲ့ညင်ပေးနာမှာမြဲအရင်ဖြည့်စည်းပေးနိုင်တဲ့တငယ်ချင်းတယောက်ပဲဖြစ်ချင်တယ်နင်းလောက်ကောင်းတဲ့တငယ်ချင်းမျိုးငါဘဝမှာနောက်တစ်ယောက်ပဲတော့မှမရှိတော့ဘူး။ပြေးကြတယ不能这里肯定不要哎搬回来呀不能不能让姑姑的卡送兄弟呀姑姑不是变要来的钱哎搬回来那送不能姑姑搬回来不要